ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ ມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ ມາພໍ້ກັນໃນຊ່ວງເວລາຍາມເຊົ້າໆເດີພີ່ນ້ອງ. ຕອນນີ້ກະຢູ່ທີ່ບ້ານຂອງສາວຕຸກກະໜາວອີກແລ້ວພີ່ນ້ອງເອີຍ ເລີ່ມໜາວມື້ວານນີ້ພີ່ນ້ອງ ເລີ່ມໜາວຊ່ວງປະມານ 6 ໂມງກວ່າໆເນາະພີ່ນ້ອງ ອາກາດເລີ່ມໜາວເລີ່ມເຢັນ ທັງເຢັນທັງລົມນະພີ່ນ້ອງ ແຕ່ວ່າພໍຕື່ນເຊົ້າມານະ ຮູ້ສຶກໄດ້ເຖິງບັນຍາກາດທີ່ເຢັນ ແລ້ວກະຮູ້ສຶກໄດ້ເຖິງບັນຍາກາດຄືຝົນຊິຕົກນະພີ່ນ້ອງ. ນີ້ເບິ່ງທ້ອງຟ້າ ແດດນະພີ່ນ້ອງ ແຕ່ວ່າເບິ່ງແລ້ວຄືຝົນຊິຕົກນີ້ນະພີ່ນ້ອງເອີຍ. ມາພີ່ນ້ອງ ມາມື້ນີ້ສາວຕຸກກະຈະພາພໍ່ແມ່ພີ່ນ້ອງມາຊົມຄວາມເຄື່ອນໄຫວຂອງໝູ່ບ້ານໄທແລນເດີພີ່ນ້ອງ ວ່າຕອນນີ້ໄປຮອດໃສແລ້ວເນາະພີ່ນ້ອງ. ນີ້ເລີ່ມຈາກຫຼັງແລກ ເຮືອນຂອງເອື້ອຍຂອງສາວຕຸກ ເຮືອນຂອງສາວຫຼ້າເນາະພີ່ນ້ອງ. ຕອນນີ້ກະນິ່ງເນາະພີ່ນ້ອງ ຊ່ວງນີ້ເພິ່ນບໍ່ໄດ້ເຮັດອີ່ຫຍັງເລີຍເນາະພີ່ນ້ອງເນາະ ເພາະວ່າເຮືອນຂອງເພິ່ນກະເກືອບຈະສົມບູນທຸກຢ່າງແລ້ວເນາະພີ່ນ້ອງ. ສົມບູນ 100% ແລ້ວລະພີ່ນ້ອງ ມີແຄ່ບາງເລັກບາງໜ້ອຍເພິ່ນກໍຢາກເຕີມຢາກແຕ່ງໄປເນາະພີ່ນ້ອງເນາະ. ແຕ່ເຮືອນຂອງສາວຕຸກກະນີ້ເລີຍ ຕອນນີ້ເທກັນເປື້ອນເສັດລຽບຮ້ອຍແລ້ວ ເທກັນເປື້ອນເສັດສົມບູນແລ້ວຈ້າ. ນີ້ ອັນນີ້ຄືແຮ່ຊາຍເຫຼືອເນາະພີ່ນ້ອງ ບໍ່ຮູ້ວ່າຈະເອົາໄປເຮັດຫຍັງຕໍ່ເນາະພີ່ນ້ອງເນາະ. ຖ້າຫາກວ່າເອື້ອຍນ້ອງເຂົາເຈົ້າຢາກເຮັດຫັ້ນເຮັດນີ້ ກໍຄືຈະຂາຍຕໍ່ໃຫ້ເຂົາເຈົ້າເນາະພີ່ນ້ອງ ວ່າສາວຕຸກບໍ່ມີຫຍັງທີ່ຈະເຮັດແລ້ວ. ນີ້ ອັນນີ້ຄືການເທກັນເປື້ອນຂອງສາວຕຸກກໍເສັດຮຽບຮ້ອຍແລ້ວ. ນີ້ ຕໍ່ໄປສາວຕຸກກໍຈະເລີ່ມເກັບເງິນຊື້ຕາໜ່າງ ແລ້ວກະຊື້ລະຄົວເນາະພີ່ນ້ອງເນາະ. ຄືພາລະກິດຂອງສາວຕຸກກະຍັງບໍ່ຈົບຄືເກົ່ານັ້ນລະພີ່ນ້ອງ. ນີ້ ຕອນນີ້ກະຄືເທກັນເປື້ອນເສັດແລ້ວ ສະບາຍໃຈໄປອີກຢ່າງໜຶ່ງລະພີ່ນ້ອງເອີຍ. ນີ້ ອັນນີ້ຄືເຮືອນຂອງເອື້ອຍຂອງສາວຕຸກອີກຄົນໜຶ່ງເດີ. ຕອນນີ້ກະເພິ່ນກະບໍ່ໄດ້ເຮັດຫຍັງຄືເກົ່າເນາະພີ່ນ້ອງ ເພິ່ນກະຢູ່ໄທພຸ້ນລະພີ່ນ້ອງເອີຍ. ເພິ່ນວ່າສົງການເພິ່ນອາດຈະມາບ້ານຢູ່ພີ່ນ້ອງ ມາບ້ານປີລະສອງເທື່ອສາມເທື່ອເນາະພີ່ນ້ອງເນາະ. ມາພໍໃຫ້ຫາຍຄິດເຖິງພີ່ນ້ອງ ພໍມາສາກແບັດ ສາກແບັດເຕັມແລ້ວລຽບຮ້ອຍ ແລ້ວກໍກັບໄປຫາເງິນຄືເກົ່າເນາະພີ່ນ້ອງ. ນີ້ ອັນນີ້ຄືໝາກມ່ວງຂອງເພິ່ນເດີພີ່ນ້ອງ ນີ້ ນີ້ ເປັນໝາກແລ້ວ ຂອງເພິ່ນນະຕົ້ນໃຫຍ່ກວ່າຂອງສາວຕຸກພີ່ນ້ອງເອີຍ. ນີ້ ຂອງສາວຕຸກນະຕົ້ນນ້ອຍໆໜຶ່ງ ສາວຕຸກກໍເລີຍຕັດ ສາວຕຸກກໍເລີຍບໍ່ໄດ້ເອົາເນາະພີ່ນ້ອງ ສາວຕຸກເດັດດອກມັນຖິ້ມຫັ້ນນະ. ໄປຫຼັງຕໍ່ໄປກັນ. ນີ້ ອັນນີ້ຄືບ້ານຂອງນ້ອງສາວ ຕອນນີ້ເພິ່ນກຳລັງເລີ່ມປູກະໂລເນາະພີ່ນ້ອງເນາະ. ເພິ່ນບອກວ່າສົງການເພິ່ນກໍຈະມາຢູ່ເດ້ ມາເບິ່ງຄວາມຄືບໜ້າຂອງບ້ານພີ່ນ້ອງ ມາເບິ່ງຄວາມຄືບໜ້າຂອງບ້ານ ແລ້ວກໍມາສາກແບັດຢູ່ບ້ານແດ່ເນາະພີ່ນ້ອງ ເພາະວ່າເພິ່ນເອງກະບໍ່ໄດ້ກັບບ້ານມາກະຂ້ອນຂ້າງດົນແລ້ວເນາະພີ່ນ້ອງ. ເພິ່ນກໍເລີຍຢາກມາພັກຜ່ອນແດ່ ແລ້ວກໍຢາກມາເບິ່ງບ້ານເບິ່ງເຮືອນຂອງເຈົ້າຂອງແດ່ ວ່າຕອນນີ້ນະຮອດຂັ້ນຕອນໃດແດ່ເນາະພີ່ນ້ອງເນາະ. ຄືຕອນນີ້ກໍຄືແຕ່ງເສົາແລ້ວລຽບຮ້ອຍພີ່ນ້ອງ ໃສ່ເພດານແລ້ວລຽບຮ້ອຍເນາະພີ່ນ້ອງ. ນີ້ ອັນນີ້ກໍຄືຝີມືການແຕ່ງເສົາຂອງທີມງານຂອງພໍ່ໃຫຍ່ເສີດເດີພີ່ນ້ອງ. ນີ້ ສວຍຢູ່ເດ້ ເພິ່ນເປັນຄົນອອກແບບເອງເດ້ພີ່ນ້ອງ. ນີ້ ເພິ່ນເປັນຄົນອອກແບບເອງເດ້ນີ້ນະ. ນີ້ ສວຍຢູ່ເດີ. ນີ້ ຄືເຮືອນແຕ່ລະຫຼັງເພິ່ນຈະບໍ່ຕົບແຕ່ງຄືກັນ ເພິ່ນວ່າ ແຕ່ງຄືກັນຫຼາຍກະມັນຄືກັນໂພດ ເພິ່ນວ່າ ເພິ່ນກໍເລີຍແຕ່ງແບບນີ້ເນາະພີ່ນ້ອງເນາະ. ນີ້ ໄປ ເຂົ້າໄປເບິ່ງເທິງໆກັນເນາະພີ່ນ້ອງ. ອັນນີ້ກະກຳລັງປູກະໂລເນາະພີ່ນ້ອງ ປູກະໂລຂອງເຂົາເຈົ້າກະສວຍຢູ່ເດີ. ໜ້າຊິປະມານອາທິດກວ່າໆ ຫຼືປະມານອາທິດກວ່າໆ ກໍຈະເສັດແລ້ວລະພີ່ນ້ອງ. ນີ້ ນີ້ ການປູກະໂລຂອງເພິ່ນສວຍຢູ່ເດີ. ນີ້ ອັນນີ້ສີກະໂລກໍແບບນີ້ກໍງາມຢູ່ເດ້ພີ່ນ້ອງ ແບບວ່າເບິ່ງແລ້ວມັນສະບາຍຫູສະບາຍຕານະພີ່ນ້ອງ. ອີກຢ່າງກໍສີນີ້ນະ ຈະບໍ່ເປື້ອນງ່າຍເນາະພີ່ນ້ອງເນາະ. ຄືຂອງສາວຕຸກນະ ສາວຕຸກໃສ່ສີຂາວ ເປື້ອນນິດໜ້ອຍກໍເຫັນແຫຼະພີ່ນ້ອງເອີຍ. ສາວຕຸກກໍເລີຍສາມມື້ສາວຕຸກຖູເທື່ອໜຶ່ງເນາະພີ່ນ້ອງເນາະ. ນີ້ ອັນນີ້ຄືຫ້ອງນອນ ນີ້ ເຫຼືອແຕ່ເກັບລາຍລະອຽດເນາະພີ່ນ້ອງ. ນີ້ ແຖວນີ້ຄືລາຍລະອຽດເນາະພີ່ນ້ອງ ຄືຈະຕັດກະໂລມາໃສ່ເນາະ. ກໍຈະສະຕົງນີ້ລະພີ່ນ້ອງເອີຍ ສະຕົງຕັດກະໂຫຼນີ້ລະ. ອັນນີ້ກໍຄືອີກຫ້ອງນອນໜຶ່ງ ນີ້ ໂອ້ ສວຍເດ້ພີ່ນ້ອງເອີຍ. ນີ້ ແລ້ວຮຽບຮ້ອຍ ເທເພດານ ໃສ່ເພດານພີ່ນ້ອງ. ນີ້ ເຫຼືອແຕ່ປູກະໂຫຼ ພໍເສັດກວາດຈາກປູກະໂຫຼແລ້ວ ເພິ່ນກະຈະໃສ່ປະຕູເນາະພີ່ນ້ອງ. ຖ້າຫາກວ່າບໍ່ໃສ່ກະຢ້ານແປ້ ຢ້ານຫຍັງຂຶ້ນມາຢູ່ ຢ້ານຄົນຂຶ້ນມາ ຢ້ານເຂົາເຈົ້າແບບວ່າເຮັດມັນແຕກຫັ້ນນະພີ່ນ້ອງ ຕ້ອງຊື້ປະຕູມາໃສ່ເນາະ. ອັນນີ້ກໍຄືບ້ານຂອງນ້ອງສາວ. ໄປບ້ານຫຼັງຕໍ່ໄປກັນ. ນີ້ ອັນນີ້ຄືຂອງນ້ອງຊາຍເດີ ກໍຄືເກົ່ານັ້ນລະພີ່ນ້ອງ ເພິ່ນຍັງບໍ່ໄດ້ເຮັດ ເພາະວ່າປີນີ້ເພິ່ນຈະມາແຕ່ງງານເນາະພີ່ນ້ອງ ປະມານຫຼັງສົງການ ເພິ່ນກໍຈະກັບມາແຕ່ງງານແລ້ວເນາະພີ່ນ້ອງເນາະ. ບໍ່ມີການເຄື່ອນໄຫວຈ້າ ບໍ່ເປັນຫຍັງພີ່ນ້ອງ ອາຍຸຍັງໜ້ອຍຢູ່ ເກັບເງິນໄປເລື້ອຍໆ ບັດຍາມຢາກເຮັດແລ້ວກໍເຮັດບາດດຽວກໍໄດ້ເນາະພີ່ນ້ອງເນາະ. ຄືເຮືອນເອື້ອຍກົກຂອງສະຕຸກນະ ເອື້ອຍຄົນໂຕນະ ເພິ່ນກໍຍັງເກັບເງິນໄວ້ຫຼາຍ ເພິ່ນກໍມາເຮັດບາດດຽວ ແປັບດຽວແລ້ວພີ່ນ້ອງເອີຍ. ນີ້ ອັນນີ້ຄືບ້ານຂອງນ້ອງຊາຍຈ້າ ບ້ານຂອງນ້ອງຊາຍ. ອັນນີ້ກໍໄມ່ມີການເຄື່ອນໄຫວ ເພາະວ່າເພິ່ນກະເທກັນເປື້ອນ ເພິ່ນກະຍັງເນາະພີ່ນ້ອງເນາະ. ຖ້າເບິ່ງວ່າຈະເປັນຈັ່ງໃດຕໍ່ໄປເນາະພີ່ນ້ອງ ບ້ານຫຼັງນີ້ເນາະພີ່ນ້ອງເນາະ. ໄປຫຼັງຕໍ່ໄປກັນ. ນີ້ ຫຼັງນີ້ຂອງເອື້ອຍພີ່ສາວຄົນໂຕເນາະພີ່ນ້ອງ ເພິ່ນກະກຳລັງຕີແບບຈະເທຄານເທິງແລ້ວເນາະພີ່ນ້ອງ. ນີ້ ໂອ້ ເຮືອນຫຼັງນີ້ໄວທີ່ສຸດພີ່ນ້ອງເອີຍ ເຮັດແປັບດຽວຮອດເທຄານເທິງແລ້ວພີ່ນ້ອງ. ອັນນີ້ກໍຄືເພິ່ນເກັບເງິນແລ້ວເພິ່ນມາເຮັດທີດຽວເນາະພີ່ນ້ອງ. ກຳນົດຂອງເພິ່ນຄື 2 ປີເພິ່ນຈະໃຫ້ເສັດເນາະພີ່ນ້ອງເນາະ. ເພາະວ່າເພິ່ນເອງກະມີເງິນຮອງຮັບຮຽບຮ້ອຍແລ້ວເນາະພີ່ນ້ອງ. ນີ້ ຫຼັງນີ້ກໍຄືຈະເທຄານ ເທຄານແລ້ວຮຽບຮ້ອຍ ແລ້ວກະເພິ່ນກໍຈະຢຸດແລ້ວເນາະພີ່ນ້ອງເນາະ ເພາະວ່າຈະໃຫ້ຝົນຕົກຮຳແດ່ເນາະພີ່ນ້ອງ ຕົກຮຳດິນໃຫ້ມັນແໜ້ນຫັ້ນນະພີ່ນ້ອງ. ດິນທີ່ເຂົາເຈົ້າຖົມນະ ຢູ່ທົ່ງບ້ານ ໃຫ້ມັນແໜ້ນ ແລ້ວກະມາປີໜ້າກະຈະເລີ່ມໃສ່ຫຼັງຄາເນາະພີ່ນ້ອງເນາະ. ຖ້າຫາກວ່າຈະມຸງໃນຕອນນີ້ກະດິນມັນບໍ່ແໜ້ນຫັ້ນນະ ເພິ່ນກໍເລີຍບໍ່ໄດ້ມຸງເນາະ. ອັນນີ້ຄືພາບລວມຂອງບ້ານຂອງພີ່ສາວຄົນໂຕເດີພີ່ນ້ອງ. ຄວາມເຄື່ອນໄຫວຂອງໝູ່ບ້ານໄທແລນ ຄືຕອນນີ້ກໍກຳລັງສ້າງເນາະພີ່ນ້ອງ. ຕອນນີ້ກຳລັງສ້າງກໍຄືມີຢູ່ສອງຫຼັງເນາະພີ່ນ້ອງເນາະ ເຮືອນຂອງນ້ອງສາວ ແລ້ວກະເຮືອນຂອງເອື້ອຍເນາະພີ່ນ້ອງ. ຄືເຮືອນຂອງສະຕຸກນະ ສ້າງແລ້ວຮຽບຮ້ອຍແລ້ວ ແຕ່ວ່າຍັງເຮັດພວກຂ້າງຫຼັງບ້ານ ຫຼື ພວກເທພື້ນແບບນີ້ເນາະພີ່ນ້ອງ ເພາະວ່າເຮືອນຂອງສະຕຸກກະຍັງບໍ່ຄົບສົມບູນ ຍັງບໍ່ແລ້ວສົມບູນ. ເຮືອນນະແລ້ວສົມບູນແລ້ວ ແຕ່ວ່າຍັງຮອບໆເຮືອນເນາະພີ່ນ້ອງເນາະ ມີພວກເທກັນເປື້ອນເອີຍ ພວກຫຼັກຮົ້ວເອີຍເນາະພີ່ນ້ອງເນາະ. ກໍຄືສະຕຸກກະຄ່ອຍເກັບຄ່ອຍອັນນີ້ກັນໄປເນາະພີ່ນ້ອງ. ຍາມໃດທີ່ເງິນຄົບ ສະຕຸກກະຈະຊື້ມາໄວ້ທີລະຢ່າງ ທີລະຢ່າງເນາະພີ່ນ້ອງ. ແລ້ວກະບັດພໍມັນແບບວ່າມັນຄົບແລ້ວກະຄືມາເຮັດເນາະພີ່ນ້ອງເນາະ. ກັບມາຢູ່ບ້ານເຮົາກະຈະເປັນປະມານນີ້ແຫຼະພີ່ນ້ອງ ເກັບເລັກປະສົມໜ້ອຍໄປ. ຖ້າຫາກວ່າຈະເຮັດທີດຽວກະບໍ່ໄຫວພີ່ນ້ອງເອີຍ. ອີກຢ່າງກະຫາເງິນຄົນດຽວເນາະພີ່ນ້ອງ ມັນບໍ່ຄືແຕ່ກ່ອນເດ້. ແຕ່ກ່ອນທີ່ໄປທຳງານຢູ່ໄທນະ ຫາເງິນສອງຄົນເນາະພີ່ນ້ອງ ເຮົາຈະກຳນົດໄດ້ເລີຍວ່າຕອນໃດຈະເຮັດເນາະພີ່ນ້ອງ ເພາະວ່າເງິນອອກມາກະວິກໜຶ່ງກະໄດ້ຫຼາຍຢູ່ເດ້ພີ່ນ້ອງ ເຮົາກໍເລີຍກຳນົດໄດ້. ແຕ່ວ່າມາຕອນນີ້ກັບມາຢູ່ບ້ານແລ້ວ ກຳນົດອີ່ຫຍັງບໍ່ໄດ້ເລີຍພີ່ນ້ອງ ເພາະວ່າທຸກຢ່າງເຮົາຕ້ອງເກັບເລັກປະສົມໜ້ອຍໄປເນາະພີ່ນ້ອງເນາະ. ເກັບໄດ້ຫຼາຍຕອນໃດກໍຄືເຮັດຕອນນັ້ນພີ່ນ້ອງ. ຖ້າຫາກວ່າເກັບຍັງບໍ່ໄດ້ກໍຄືຢຸດໄປກ່ອນ ແລ້ວກໍເກັບໄປເລື້ອຍໆ ຈົນເງິນຫຼາຍ ຈົນເງິນຄົບໃນສິ່ງທີ່ເຮົາຢາກເຮັດພຸ້ນແຫຼະພີ່ນ້ອງ ເຖິງຈະເລີ່ມວາງແຜນວ່າຈະເຮັດຕອນໃດເນາະພີ່ນ້ອງເນາະ. ອັນນີ້ກໍຄືການກັບມາຢູ່ບ້ານກໍຈະເປັນປະມານນີ້ລະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສະຕຸກເອງກໍພາພໍ່ແມ່ພີ່ນ້ອງມາຊົມຄວາມເຄື່ອນໄຫວຂອງໝູ່ບ້ານໄທແລນເນາະພີ່ນ້ອງ ໝູ່ບ້ານຂອງ ຄົນລາວທີ່ໄປທຳງານຢູ່ທີ່ປະເທດໄທ ແລ້ວກັບມາທຳບ້ານເນາະພີ່ນ້ອງ. ກໍຄືຄວາມເຄື່ອນໄຫວລວມໆ ກໍຄືຕອນນີ້ກໍມີເຮືອນຂອງນ້ອງສາວທີ່ກຳລັງເຮັດ ແລ້ວກໍເຮືອນຂອງພີ່ສາວເນາະພີ່ນ້ອງເນາະ. ແລະ ສາວຕຸກກໍຂໍເວົ້າເຕັມປາກເລີຍວ່າ ເງິນທຸກບາດທຸກສະຕັງໄດ້ມາຈາກປະເທດໄທ 100% ເນາະພີ່ນ້ອງເນາະ. ໂອເຄພີ່ນ້ອງ, ສຳລັບຄລິບນີ້ສາວຕຸກເອງກະຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລ້ ກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ, ສະຫວັດດີຄ່ະ.